ኢፍትሐዊ ደኡዋ ዳፍረ ዱሳ ኦቴጋ ወላይታ ሶዶ ዩኒቨርሲቲያ ኮንፈረንሲቭ ስፔሻላይዝድ ሆስፒታልን ኢፍ ሀከማማን ኤርሲስ ሆስፒታል ጠበላ ኮይሮ ጠካ ሆስፒታል ያራ ሀሸትዮጋን ዱማ ዱማ አላናቱ ፐይዳ ኡስፑን ጤቱ አሳትዮ ኢፍ አሻራ ደንትዮ ሀከማ ለአን ኢሚዲ ደስ ኡሹለ መቅደስዮ ጉጆ ደስ ወላይታ ሶዶ ዩኒቨርሲቲያ ኮምፕረንሲቭ ስፔሻላይዝድ ሆስፒታል ጠበላ ኮይሮ ጠካ ሆስፒታል ያራ ማደትዲ ዱማ ዱማ አላናቱ ፔሺቂዳ ኡሱፑን ጤቱ ኢፍ አሳንቸቱሲ ኢፍ አሻራ ዳኪሲሁዋ ደንቲዮ አካሞ ሀጋዛ ሚሻ ኤከናን ላአን ኢሚዲደስ አካሞን ሀጋዛ ኢሚያራንቸቱ ግዶፔ ዳኪሲኪዮ አካሞ ሎሂዳ ሲስተሪያ ገበያው ሰብሎንገላ ላይታይ ኦይታማፔቦላ ግድዶ አሳሲ ዳሮቶ ኢፍ አቡሎይ ሻራቲ ኤኪዮጋፔ ደንዲዳጋን ቲሻን ጤላኖ ሜቶቲዮ ግሻው ማላታቲ በትዮ ወዲያን አይ አሲኔ ሄረንደ ያ ፓያተ ታይቀቱ ቱኮ ቢዲ ጤለተነ በስዮጋ ማላቲ ዶሶና ወላይታ ሶዶ ዩኒቨርሲቲያ ኮምፕረንሲቭ ስፔሻላይዝድ ሆስፒታሊያ አይፒ አካማ ማጨራ ካለቲያ ዶክተሪያ ጌታነ ዳንኤሊ አይፒ ሻራ ሀርጌ ዱማ ዱማ ጋሶቱን ኦይቆ ግሻው ሀርጊያ ማላታይ በትዶ አሲ ኤሶን ሀካሙ ሀጋዛ ደማና ጣይቆ ወልቃሚዲ አይፒ ቶይሲዮጋኔ ትራኮማ ሀርጊያውካ ላመተነ ደንደዮጋ ዮ ዶሶና ወላይታ ሶዶ ዩኒቨርሲቲያ ኮምፕረንሲቭ ስፔሻላይዝድ ሆስፒታሊያ ኢፍ ሀከማ ማጨራ ካለቲያ መንታ ኮሮቶ መልካሙ በንተበጋራ ላፑን ጤቱ ኢፍ ሀርጋንቸቱሲ ሀከማ ጋዛ ኢመኖ ሀልቺ ዶጋዳን ማላቲዲ ሀኖ ጋካናሺን ኡሱፑን ጤቱ ግዲያጌቲ ሀከማ ደሚዲ ደዮጋ ዮቲዲ ካሊያ ወደቱን ዱማ ዱማ ማዲያ ኤቆተቱራ ኢሲፔ ግዲዮጋን ሞታ ግዶኒኔ ሀራ ሾሮ ሞተቱን ደያ ኢፍ ሀርጊያን ሜቶቲያ ደሬ አሳሲ ሲ አከማ ጊግሲ ዶጋ ቆንጭሲ ዶሶና ሀቃዳ ደሚዲ አከመት ያጌቲካ ኢፍ ሀርጊያ ጋሷን ደሮባቱን አሳፔ ጉየ አት ዶጋኔ ኬሂ ሜቶቲ ዲታኪ ዶጋ ቆንጭሲዲ አከማ ጋዛን ኡፋይት ዶጋ ዮቲ ዶሶና ወላይታ ሶዶ ዩኒቨርሲቲያ ኮምፕረንሲቭ ስፔሻላይዝድ ሆስፒታሊያ ኢፍ ሀከማ ማጫራን ሎሂዳጌቲ ማደት ዮጋን ዶሚዳ አከማ ኡሱፑን ጋለሰቱሲ ወላይታ ሞተን ጠበላ ኮይሮ ጤካ ሆስፒታሊያን ጮራ አሳሲ ኢመቲ ዲታኪ ዮጋ ናቃሺ ዳጌ ወላይታ ሞታ ካወሜተ አላለቱ ካሌታ ወላይታ ሞታ ባይራኮሻ አላና ዙረታ ኬታ ኦይዳንቶሾ ኡዱፑንቶ ኦሶላይታ ሄዛንቶ ጎጴኮንሶና ፖሊስ ዞረታ ኬታይ ኡዱፑን አግናቱ ኦሶ አፖሎ አፒሲያ ፒልግዳጋ ግዲሽኒ ሲንታናው ፖለታና በሲያ አላለቱ ሹዋኒካ ግና ወቲሲ ሳሙኤል ሰይፋ ሀጎጴ ኮንሶኗን ሀሸቲዳ ዞረታ ኬታ የራቲ ኡዱፑን አግና ኦስዋ ሀልቿኔ ፖልባ ጪማን ይግዲ ዞረትዳ ጌታ ግዲሽን አላናን ፖለትዳ ወንደና ባሶድቻ ኦሶታ ሚኖሚየዳን ጋልቻን ደንት ዶሶና ዋነተታን ወደ ሀጌ ቃሲ ኢራ ወደ ግዲዮ ግሻው ጎሻ ምሩታ ጦቆ ተናውኔ ጎሻ አንቻ አቋ ዲቸናው ኡበካ መሂ አማታ ዲቻ ማጨራ ጉጅን መሂ ሀካ ሞራዋይ ቀቴዲ ኦሰቲዲ ደያ ኦሶቲ ሲንታው ሚኒዲ ባና በሲዮጋንካ ቶቢ ዶሶና ሀኮንሶኗን ሀሸቲዳ ጌቲ መላቲዶ ጋዳን ግዲኮ አላና ናን ቤቲ ዲደ ያ ላመቲ ያ ሚንተቲዮ ባግዲዮጋ ሃሴ ዶሶናም ሲሲ ኦሶኬታይ ሃልቹ አፖሎዋ ሺሾ ገደስ ሃልቹ አፖሎዋ ቃሲ ፒሲያኑኒ ፒልግጤሊዮ ገደስ ፒልግጤሊሪ ኦይቺ ዛሩዋ ኢሜተስ ኦይቺ ዛሩዋ ቦላ ሀጌ ሚኖሚየ ሀጌ ቃሲ ሲንተናው ጊጋና ኮሸስ ጊያጋ ሙጭሮ ቆፋ ያጊዘ ኢሜተስ ሄጋ ቃሲ ዞረታ ኬታይ ላይታን ኦይዱቶ ዞረታ ኬታ ሺሸኖ አልቾጋን ኢሲ ባካን ባካን ሺጎጋ ሃይሲ ሲባካ ሃልቾ ሃልቾ ፖሎዋ ኦይቺ ዛሩዋ ሃዘሮ ተከይቶ ሺሽየትስ በቁሎ ሰኚ ጊያይ ወልቃም ጊያ ላፑን ወርዳ ይቅሰጋን ሶሆይ ኡን ነው ኢቲ ኡተና ሶሆይ ኡን ነው ጌታ ታብደንዳጋን ሶሆይ ከነኮሽሲ ፕላን ጊዩዶ ሶም ቢዲ ጊያይ ኡተና ኮሽስ ጊያጋ ዞሮ ተከይታን ኮይሮ ማጭዶጋ ሃይ ኩሻ ብለጋቲ ሚዛ ድርሰይ ኮይሮ ሚዛ ዳንዳይና ኦዲ ባይና ሚዘ ግለስ አይታ አይ ሚዘ ኦዳ ኢሪካ ፔቲን ግዶ ገለ ረከን እንደና ከን አይ ቢበ ያኮካ ያሊ ከሚዘ ኮይሮ ግለስ ደሸ ድርሰ ያን ግለስ ያን ያጎ ሶ ከነ ግሾጊ እንደገና ከሚዘ ድርሸ ድርሰ ኦሰተና ኩሽ ዝጊያጋ ምርከታን ማጨትሪ ፖለቲስ ኤጋዳንካ ዞረታ ኬታይ ኦሰተዳ ባሶድቻ ኦሶታ ወራቢዲ ሚንተቲዮ ጋኔ ለፋሚየታ ቃሲ ፖሽዲ አካታ ጉጆጋ ግደና በሴስ ያግዳጌቲ የላጋቶ ኦሷ ጣዩ አፈጋላናውካ አላለ ጤልዮ ገቱራ ግናን ኦቲዮባ ዞረታ ኬታይ ብራዮሆ አላለዳን እክዲ ፖሊዮጋ ቆንጭ ሲዶሶና ዞረታ ኬታይ ኬሂ ወራባና ኮሽዮባ ወላ ኬሂ ወራቢስ አምባዶ ማለቲያጋ ሃታ ጣፎ ኬታዶ ማለቲያጋ
ጊያን ዘልያ ኦሶ ከታ ዶ ማላቲያጋ ጊግሶ ማዘጋጃ ዶ ማላቲያጋ ሂጋደን ሚሻ ሺሺያ ኦሶ ከታ ማላቲያጋ ሚሻ ቃሲ ኦይኪያ ወይኮ ፋይናንስ ያ ማላቲያጋ ሂጋደን ዳሩ ኦሶ ከታ ወራቢካንቲስ አላና ቃሲን ታራዲያ አላና አይሲያ ሳይካ ሎኦ ሃኖተታን ኢራንኔ ቢላን ሎይትሪ ካለቲዲ አላና ዲዮጋ ወራቢ ካንቶ አንተይደስ ቃስ ታይከደካ ምክርከታን ፖሊሰነ ኮሽስ ጋዳ ቆፒዮባቲ የለገናቱ ኦሶ ጣዩ የለገናቱ ኦሶ ጣዩ የለገናቱ ጣላላክ ደነን ጋስቲዳ ሳይካ በናታ ተማርሲት ሶዋ ወይትዲ ባዮ ካውተ ጊግስዲ ኦግያን ካውተ ጊግስዲ ተማርነ ኮሽስ ኦነ ጊዶጋን ደንዲዲ አግዶዚ ምርታ ጉየ ተማርዲ ባወርቀታ ወይቁት ዳሰ ዳርዊትስ ዋናተ ደምባይራ ኮሻላናዳን ቆዲበይና አሰይ ተማሪ ኡትዳገ ዲዮግሽው እታዮ ተንደት ዶዋከና ኦሶ ይመረትያኩ ባይራ ኮሻላና ዞረታ ኬታ ሁበደረ ዶና ግዲዳ ማንታ ማንጋሻ ማንግስቶ አላና ድረተታ ጋዋና ደንደያ አላለቱን ዞረታ ኬታ ይግና ወትዲ ኦትዮ ጋማላቲዲ አላናይ አቋዲቸናዮ ጊያ አስዮ ጋኔ ጊያ ጋቲያ ማንካዮ ኦሶ አግናኒ የራቱራ ዞረት ዶጋ ከሪስ ዶሶና ኑ አላናይ አጋ ኤቆሰፕና ኡሻኔ ተመነ ኢሲን ማሩታላይ ታውል ሰተን ኤቆሰፈ ሀቺ አው ሄዘንቶ ላይ ታውል ሲድደስ ሀይቅዶ ኦራታ ኤቅደ አላና ግዲኮነ ሎኦ ጣላ ኦሶነ ሚኖ ኦሶ ኦቲዲ ታኪስ ሄጋፕከ ሎኦይ ኢሶይ ኦጊያ ደሪያሲ ኦይሻ ግዲደ ኦጊያ ጊግሲዶጋ ነ አሳ ኦይሻ ኦጊያ ኦይሻ ዛሪዶ ሃኖታይደስ ካሊያጋን ሃታ ወይሻ አሳስ ዛሬ ደሃኖ ታይደስ ባይራ ኮይሻ አላና ሁፔ አይሲያ ማንታማና መሮኒ ባንታ ባጋራ አላና ድረተታይ ደንቲ ወይሻ ዛራናሲ ኦሰቲ ዲደ ያ ኦሶታ ያ ሚንተተና ዮ ኩረ ቆፋታ ዞርታ ኬታን ደንቲዲ ቶቢዶጋ ማላቲ ዶሶናም ኢራይ ጋም ኢዲ ቦኪዶጋ ፈዶሚዳጋን ወሻ ኦሶ አቡላን አሳይ አይባ ነግዲያ ባዲኮ ያው ናም ሳይዲኮ ኦተና ዳንዳይና ግሻውኔ ደወዮ ዋና አመተው ጊዳና ዳንዳያ ባያው ናም ሳራጋይት ዳባግዲዮ ሾው በተለይ ኢራይ ከቂባ ሀኪድ ሂደው ይሻሴ ቴክኖሎጂ ወይኮ ጎሻ ኦሶ ቡለም ጎይተን በሲያ ማራባሪ እና ዩሪያ መለቴ ይበታ ሎይትዲ ሚነተታን ኦተና መለጊ ይበታ ወትዶ ሶነ ሄራባጋራ ኦጊያ ዶዮ ጠይል ይበታምካ ያው ኦጌ ዶይት ይበታ እንቀሲ ቁጨት ይዳ ኦጌ ታካ ባውሶ ሎ አናታን ኦሰት ይዶጋካ ቆንጭሲ ወትዲ ሀይካ አት ይበታ ቃሲ ሀቃንተ ወዲያንካ ላይታ ውርሰታን ሀገፒስ ሺቀና ጋከና ሺ አትያባታ ውርሲዲ ኦተና ዳንጊያባታ ኦትዶሶና አዱሳ ወዲያ ፈዶሚዲ አምባኔ አላና አሳይ ኦይቺዲ ታኪዶ ጊያ አሲዮሷ ኩሻኮ ጋቲዶ ጋኒ ጊያ ኦራተኒ አሁ ሶዋን ኤቀና ማላ ዞረታ ኬታ ያራቲኒ ሞታ ባሎታ ያሚያ ጣፎ ኬታ ሁበጋዳዋ ማንታ ባያና ዮሐንስ አጉጅን ሐራቲካ ሶዋን ቤትዲ ኦራታ ጊያ ዶይን ኦሷ ዶሚሲ